ܫܠܡܐ ܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܬܦܩ ܠܢ ܡܚܕܕܐ ܚܕܐ ܓܗܐ ܐܚܪܬܐ، ܡܠܦܢܘܟܘܢ ܪܘܒܪܬ ܡܘܫܐ. ܐܕܝܘܡ ܒܫܩܠܚ ܕܪܫܐ ܚܕܬܐ ܡܢܝܘܬܐ، ܐܝܬܠܢ ܡܠܘܐܐ ܬܩܠܝܬܐ ܕܟܘܢܫܐ. ܡܨܝܬܘܢ ܚܙܝܬܘܢ ܓܘ ܦܐܬܐ ܕ146 ܦܣܘܩܐ ܕ7. ܓܘ ܕܐܘܐ ܡܠܘܐܐ ܐܝܬܠܢ ܚܫܚܬܐ ܚܕܬܐ، ܕܝܠܝܬܐ ܕܒܘܨܪܐ ܓܘ ܬܩܠܝܬܐ. ܕܝܠܝܬܐ ܕܒܘܨܪܐ ܓܘ ܬܩܠܝܬܐ. ܬܩܠܝܬܐ، ܡܥܢܝܐ ܕܝܗ ܒܥܪܒܝ ܐܡܪܝ ܠܗ معادلة، ܝܢ المعادلات. ܠܐܟܐ ܐܝܬܠܢ خاصية الطرح في المعادلات، ܕܝܠܝܬܐ ܕܒܘܨܪܐ ܓܘ ܬܩܠܝܬܐ. ܡܫܪܚ ܒܫܪܝܬܐ ܕܛܘܦܣܐ ܩܕܡܝܐ. ܛܘܦܣܐ ܕ1. ܫܪܝ ܠܬܩܠܬܐ ܕܠܬ ܝܬܪ 123 ܫܘܐ 555. ܒܣ ܒܥܝܢ ܡܫܡܘܬܘܢ ܐܠܝ ܪܒܐ ܨܦܝܝ. ܐܝܬܠܢ ܕܠܬ ܝܬܪ 123 ܫܘܐ 555. ܡܐܟ ܕܝܬܘܢ ܚܙܝܐ ܠܐܟܐ ܐܝܬܠܢ ܚܕ ܣܓܐ ܬܠܝܩܐ. ܝܠܗ ܕܠܬ. ܐܚܢܝ ܒܥܝܚ ܡܦܠܛܚ ܫܘܦܐ ܕܕܠܬ ܟܡܐ ܐܝܬܠܢ. ܫܘܦܐ ܕܕܠܬ ܟܡܐ ܝܠܗ. طبعا ܪܒܐ ܐܘܪ̈ܚܬܐ ܐܝܬܠܢ ܩܐ ܫܪܝܬܐ ܕܗܕܟܐ ܬܩܠܝܬܐ، ܘܝܠܗ ܬܩܠܝܬܐ ܦܫܝܛܐ، ܝܥܢܝ ܝܠܗ ܣܢܝܐ، ܠܐ ܝܠܗ ܪܒܐ ܙܚܡܬ. ܒܣ ܐܚܢܝ ܡܦܠܚܚ ܕܝܠܝܬܐ ܕܒܘܨܪܐ ܓܘ ܬܩܠܝܬܐ. ܝܥܢܝ ܕܐܟܝ ܕܝܠܝܬܐ ܕܒܘܨܪܐ؟ ܟܬܒܚ ܠܗ ܕܠܬ ܝܬܪ 123، ܡܙܝܕܚ ܒܨܪ، ܘܗܘ ܡܢܝܢܐ ܕܝܠܗ ܡܢ ܡܫܚܠܦܢܐ. ܝܥܢܝ ܡܙܝܕܚ ܒܨܪ ܠܬܪܝܢܬܝ ܡܪ̈ܙܢܐ ܕܬܩܠܬܐ، ܬܪܝܢܬܝ ܪ̈ܚܢܐ ܕܫܘܐ، ܠܐܘܐ ܓܒܐ ܕܫܘܐ ܘܠܐܘܐ ܓܒܐ ܕܫܘܐ، ܡܙܝܕܚ ܒܨܪ، ܘܗܘ ܡܢܝܢܐ ܕܝܠܗ ܡܢ ܡܫܚܠܦܢܐ. ܝܥܢܝ ܗܘ ܡܢܝܢܐ ܕܝܠܗ ܡܢ ܕܗܘ ܓܒܐ ܕܡܫܚܠܦܢܐ ܡܙܝܕܚ ܠܗ ܠܬܪܝܢܬܝ ܡܪ̈ܙܢܐ ܕܗܝ ܬܩܠܬܐ، ܠܬܪܝܢܬܝ ܡܪ̈ܙܢܐ ܕܫܘܐ. ܡܙܝܕܚ ܒܨܪ ܘ123. ܚܕܐ ܓܗܐ ܐܚܪܬܐ ܫܘܐ ܒܟܬܒܚ ܠܗ. 555. ܚܕܐ ܓܗܐ ܐܚܪܬܐ ܐܦ ܠܐܟܐ ܡܙܝܕܚ ܒܨܪ ܘܗܘ ܡܢܝܢܐ ܕܝܠܗ ܡܢ ܡܫܚܠܦܢܐ. 123. طبعا ܠܐܟܐ ܐܝܬܠܢ 123 ܒܨܪ 123 ܝܠܗ 0. ܝܐ ܡܨܚ ܐܡܪܚ 123 ܝܐܙܠ ܡܢ 123، ܦܐܫ ܠܢ 0، ܘܕܠܬ ܝܬܪ 0 ܗܪ ܕܠܬ. ܕܠܬ ܫܘܐ، ܐܟܐ ܒܝܕܥܚ ܥܒܕܚ ܒܘܨܪܐ، 5 ܒܨܪ 3، 2، 5 ܒܨܪ 2، 3، ܘ5 ܒܨܪ 1، 4. ܕܠܬ ܦܠܛ ܠܗ ܛܠܢ، ܕܠܬ ܦܠܛ ܠܗ ܛܠܢ 432. ܝܥܢܝ ܕܝܗ ܕܠܬ ܝܠܗ 432. ܠܐܟܐ ܐܢ ܒܥܝܚ ܡܫܪܪܚ، ܐܢ ܒܥܝܚ ܡܫܪܪܚ، ܝܥܢܝ ܐܢ ܒܥܝܚ ܡܐܟܕܚ، ܐܢ ܒܥܝܚ محققܚ، ܐܘܐ ܦܠܛܐ ܝܠܗ ܕܪܣܬ، ܝܠܗ ܬܪܝܨܐ، ܡܘ ܒܥܒܕܚ؟ ܡܬܚ ܠܗ ܫܘܦܐ ܕܕܠܬ ܠܐܟܐ. ܡܬܚ ܠܗ ܫܘܦܐ ܕܕܠܬ. ܣܒܒ ܕܠܬ ܒܬܠܬܐ، 432. 432. ܘܒܥܒܕܚ ܠܗ ܝܬܝܪ، ܬܪܝ ܝܬܝܪ ܬܠܬܐ ܚܡܫܐ، ܬܠܬܐ ܝܬܝܪ ܬܪܝ ܚܡܫܐ، ܘܐܪܒܥܐ ܝܬܝܪ ܚܕ ܚܡܫܐ، ܫܘܐ 555. ܝܥܢܝ ܐܘܐ ܦܠܛܐ ܝܗܘܐ ܕܪܣܬ. ܣܒܒ ܬܪܝܢܝ ܡܪ̈ܙܢܐ ܕܫܘܐ ܦܠܛ ܠܗ 555. ܬܪܝܢܝ ܡܪ̈ܙܢܐ ܕܫܘܐ ܦܠܛ ܠܗ 555. ܐܕܝܐ ܒܐܙܚ ܠܚܕ ܛܘܦܣܐ ܐܚܪܢܐ. ܐܝܬܠܢ ܛܘܦܣܐ ܕܬܪܝ. 20. ܐܪܒܥܐ. ܐܟܠܬܐ. ܬܡܢܝܐ. ܘܐܪܒܥܐ ܝܬܝܪ ܣܡܟܬ ܫܘܐ 12، ܡܢܝܢܐ ܬܪܝܨܐ، ܘܫܒܥܐ ܡܢ 10. ܝܠܘܦܢ ܚܒܝܒ̈ܐ، ܡܐܟ ܕܝܬܘܢ ܚܙܝܐ ܓܘ ܕܐܘܐ ܛܘܦܣܐ ܡܦܠܘܚܐ ܝܠܗ ܡܢܝܢ̈ܐ ܥܣܝܪ̈ܝܐ. ܛܘܦܣܐ ܩܕܡܝܐ ܡܘܦܠܚ ܠܗ ܡܢܝܢ̈ܐ ܟܝܢܝ̈ܐ. ܠܐܟܐ ܡܦܠܘܚܐ ܝܠܗ ܡܢܝܢ̈ܐ ܥܣܝܪ̈ܝܐ. ܐܝܢܐ ܗܪ ܐܝ ܐܘܪܚܐ ܡܦܠܚܚ. ܗܪ ܐܝ ܐܘܪܚܐ ܕܩܕܡ ܥܕܢܐ ܕܡܘܦܠܚ ܠܢ ܓܘ ܛܘܦܣܐ ܩܕܡܝܐ ܐܝܐ ܡܦܠܚܚ. ܡܢܕܝ ܩܕܡܝܐ ܡܙܝܕܚ ܕܝܠܝܬܐ ܕܒܘܨܪܐ، ܒܨܪ ܠܬܪܝܢܝ ܡܪ̈ܙܢܐ ܕܬܩܘܠܬܐ. ܒܨܪ ܠܬܪܝܢܝ ܡܪ̈ܙܢܐ. ܒܣ ܐܝܬܠܢ ܚܕ ܡܢܕܝ ܥܒܕܚ ܠܗ ܓܘ ܕܐܘܐ ܫܘܐܠܐ. ܠܐܟܐ ܐܝܬܠܢ ܡܦܠܚܚ ܕܝܠܝܬܐ ܕܫܘܚܠܦܐ، ܩܕ ܫܘܦܐ ܕܣܡܟܬ ܡܫܚܠܦܚ ܠܗ ܒܫܘܦܐ ܕܬܡܢܝܐ ܡܢܝܢܐ ܬܪܝܨܐ ܘܐܪܒܥܐ. ܘܕܝܠܝܬܐ ܕܫܘܚܠܦܐ ܡܨܚ ܡܦܠܚܚ ܠܗ ܓܘ ܟܘܢܫܐ ܘܓܘ ܥܘܦܦܐ. ܝܢ ܡܨܚ ܡܫܚܠܦܚ ܕܝܠܝܬܐ ܕܫܘܚܠܦܐ ܡܦܠܚܚ. ܒܐܡܪܚ ܣܡܟܬ ܝܬܝܪ ܬܡܢܝܐ ܐܪܒܥܐ. ܗܕܐ ܡܙܝܕܚ ܒܨܪ ܠܬܪܝܢܝ ܡܪ̈ܙܢܐ ܕܬܩܘܠܬܐ. ܒܨܪ ܠܬܪܝܢܝ ܡܪ̈ܙܢܐ ܕܫܘܐ. ܒܨܪ، ܘܡܙܝܕܚ ܡܢ ܕܒܨܪ ܐܘ ܡܢܝܢܐ ܕܝܠܗ ܡܢ ܡܫܚܠܦܢܐ. ܬܡܢܝܐ ܡܢܝܢܐ ܬܪܝܨܐ ܘܐܪܒܥܐ. ܡܐܟ ܕܝܬܘܢ ܚܙܝܐ ܠܐܟܐ ܡܘܙܝܕܢ ܒܨܪ ܘܬܡܢܝܐ ܘܐܪܒܥܐ ܡܢ 10 ܠܐܘܐ ܡܪܙܐ ܕܫܘܐ. ܐܬܚ ܡܙܝܕܚ ܠܐܘ ܡܪܙܐ ܐܚܪܢܐ، ܫܘܐ 12 ܘܫܒܥܐ. ܐܦ ܠܐܘܐ ܡܪܙܐ ܡܙܝܕܚ ܒܨܪ ܘܬܡܢܝܐ ܡܢܝܢܐ ܬܪܝܨܐ ܘܐܪܒܥܐ. ܬܡܢܝܐ ܘܐܪܒܥܐ، ܒܨܪ ܬܡܢܝܐ ܘܐܪܒܥܐ، ܐܡܪܢ ܐܙܠܝ ܡܚܕܕܐ، ܦܝܫܐ 0. ܐܟܐ ܡܨܚ ܐܡܪܚ ܣܡܟܬ ܝܬܝܪ 0، ܗܪ ܣܡܟܬ ܝܠܗ، ܣܡܟܬ ܫܘܐ. ܕܝܐ ܒܐܬܚ ܠܐܟܐ، ܝܥܒܕܚ ܠܗ ܒܨܪ 12 ܡܢܝܢܐ ܬܪܝܨܐ ܘܫܒܥܐ ܡܢ 10، ܒܨܪ ܬܡܢܝܐ ܘܐܪܒܥܐ ܡܢ 10. ܝܢ ܡܨܚ ܝܥܒܕܚ ܠܗ ܗܕܟܐ ܒܨܪ ܐܢ ܡܨܝܬܘܢ، ܝܢ ܡܨܚ ܪܣܡܚ، ܟܬܒܚ ܠܗ ܪܫ ܚܕܕܐ ܒܐܘܪܚܐ ܪܚܬܐ. ܫܒܥܐ ܒܨܪ ܐܪܒܥܐ ܬܠܬܐ، ܡܛܐ ܠܢ ܦܪܘܫܐ ܨܠܐ، ܘ12 ܒܨܪ ܬܡܢܝܐ ܐܪܒܥܐ. ܝܥܢܝ ܠܐܟܐ ܫܘܦܐ ܕܣܡܟܬ، ܫܘܝܘܬܐ ܕܣܡܟܬ ܟܡܐ ܝܠܗ ܦܠܛܐ ܠܢ؟ ܦܠܛܐ ܠܢ ܝܠܗ ܐܪܒܥܐ ܘܬܠܬܐ ܡܢ 10. ܐܪܒܥܐ ܘܬܠܬܐ ܡܢ 10. ܐܢ ܒܥܝܚ ܡܫܪܪܚ، ܐܢ ܒܥܝܚ ܡܐܟܕܚ إنه ܐܘܐ ܦܘܢܝܐ ܝܠܗ ܕܘܙ، ܝܠܗ ܬܪܝܨܐ، ܡܘ ܒܥܒܕܚ؟ ܡܬܚ ܠܗ ܫܘܦܐ ܕܣܡܟܬ، ܣܒܒ ܣܡܟܬ ܦܠܛܐ ܛܠܢ ܐܪܒܥܐ ܘܬܠܬܐ، ܡܬܚ ܠܗ ܫܘܦܐ ܕܣܡܟܬ. ܐܪܒܥܐ ܘܬܠܬܐ ܡܢ 10. ܘܫܪܚ ܠܗ ܐܪܒܥܐ ܝܬܝܪ ܬܠܬܐ ܝܠܗ ܫܒܥܐ، ܦܪܘܫܐ ܨܠܐ ܠܐܟܐ، ܘܬܡܢܝܐ ܝܬܝܪ ܐܪܒܥܐ ܝܠܗ 12. 12 ܘܫܒܥܐ ܫܘܐ 12. ܝܥܢܝ ܐܘܐ ܦܘܢܝܐ ܝܗܘܐ ܛܪܝܣܐ. ܐܘܐ ܫܪܝܬܢ ܝܗܘܐ ܛܪܝܣܐ. ܐܙܠܚ ܕܝܗ ܠܚܕ ܛܘܦܣܐ ܐܚܪܢܐ، ܒܚܙܝܬܘܢ ܠܗ ܓܘ ܦܬܐ ܕ147. ܦܬܐ ܕ147. ܛܘܦܣܐ ܬܠܬܐ. 14 ܫܘܐ ܟܦ ܝܬܝܪ ܬܡܢܝܐ ܬܪܝ ܠܬܠܬܐ. ܝܠܘܦ̈ܐ، ܐܢ ܚܙܝܬܘܢ ܠܐܟܐ، ܐܝܬܠܢ ܬܘܪܐ، ܡܢܝܢܐ ܬܘܪܝܐ. ܫܘܐܠܐ ܕܩܕܡ ܕܐܘܐ، ܛܘܦܣܐ ܕܩܕܡ ܕܐܘܐ ܐܝܬ ܗܘܐ ܠܢ ܡܢܝܢܐ ܥܣܝܪܝܐ. ܐܟܐ ܡܫܚܠܘܦܐ ܝܠܗ ܓܘ ܕܐܘܐ ܛܘܦܣܐ، ܥܒܕܐ ܝܠܗ ܡܢܝܢܐ ܬܘܪܝܐ. ܥܒܕܐ ܝܠܗ ܬܘܪܐ. ܐܟܐ ܐܝܬܠܢ ܡܢܝܢܐ ܟܝܢܝܐ، ܐܟܐ ܐܝܬܠܢ ܬܘܪܐ. ܗܪ ܡܦܠܚܚ ܐܢ ܦܣܥܝܬ̈ܐ، ܡܦܠܚܚ ܐܢ خطوات ܡܘܦܠܚܝ ܠܢ ܡܢ ܕܐܢܝ ܛܘܦܣ̈ܐ ܐܚܪ̈ܢܐ. ܐܝܬܠܢ ܕܝܠܝܬܐ ܕܒܘܨܪܐ، ܡܙܝܕܚ ܒܨܪ ܠܬܪܬܢܝ ܡܪ̈ܙܢܐ ܕܫܘܐ. ܡܙܝܕܚ ܒܨܪ ܠܬܪܬܢܝ ܡܪ̈ܙܢܐ ܕܫܘܐ، ܠܬܪܬܢܝ ܡܪ̈ܙܢܐ ܕܐܝܐ ܕܩܘܠܬܐ. 14 ܒܨܪ. ܠܐ ܢܫܘܬܘܢ ܐܝܢܝ ܡܢܝܢܐ ܡܙܝܕܚ ܡܢ ܒܨܪ؟ ܡܙܝܕܚ ܗܘ ܡܢܝܢܐ ܕܝܠܗ ܠܡܪܙܐ ܕܡܫܚܠܦܢܐ. ܗܘ ܡܢܝܢܐ ܕܝܠܗ ܡܢ ܕܡܫܚܠܦܢܐ. ܐܘܐ ܡܙܝܕܚ 14 ܒܨܪ ܬܡܢܝܐ ܬܪܝ ܠܬܠܬܐ. ܫܘܐ ܟܦ ܝܬܝܪ ܬܡܢܝܐ ܬܪܝ ܠܬܠܬܐ. ܐܦ ܠܗܘ ܡܪܙܐ ܡܙܝܕܚ ܒܨܪ ܬܡܢܝܐ ܬܪܝ ܠܬܠܬܐ. ܠܐܟܐ ܐܝܬܠܢ ܬܡܢܝܐ ܬܪܝ ܠܬܠܬܐ. ܐܙܠ ܡܢ ܬܡܢܝܐ ܬܪܝ ܬܠܬܐ ܦܝܫܐ ܨܝܦܪ، ܟܦ ܦܝܫܐ ܒܓܢܗ ܕܝܗ ܫܘܐ. ܐܕܝܐ ܒܥܝܢ ܡܫܡܥܝܬܘܢ ܐܠܝ ܪܒܐ ܨܦܝܝ، ܣܒܒ ܠܐܟܐ ܐܝܬܠܢ ܚܕ ܦܣܥܬܐ ܥܒܕܚ ܠܗ ܩܕ ܝܕܥܝܬܘܢ ܘܦܪܡܝܬܘܢ ܠܐܟܐ ܕܐܟܝ ܡܦܠܘܚ ܠܐܝܐ ܦܣܥܬܐ. ܠܐܟܐ ܐܝܬܠܢ 14 ܒܨܪ ܬܡܢܝܐ ܬܪܝ ܬܠܬܐ. ܐܝܬ ܪܒܐ ܐܘܪ̈ܚܬܐ ܩܐ ܫܪܝܬܐ ܕܗܕܟܐ ܫܘܐܠܐ. ܐܝܬ ܪܒܐ ܐܘܪ̈ܚܬܐ ܩܐ ܫܪܝܬܐ ܕܗܕܟܐ ܫܘܐܠܐ. ܐܢܐ ܡܠܦܢܘܟܘܢ ܠܐܝܐ ܐܘܪܚܐ. ܫܩܠܚ ܚܕ ܡܢ 14. ܫܩܠܚ ܚܕ ܡܢ 14. ܫܩܠܚ ܚܕ، ܐܝܐ 14 ܦܝܫܐ 13. ܚܪܬܐ، ܐܘ ܚܕ ܕܫܩܠ ܠܢ ܒܟܡܐ ܒܚܫܒܚ ܠܗ. ܐܘ ܚܕ ܕܫܩܠ ܠܢ ܒܟܡܐ ܒܚܫܒܚ ܠܗ. ܚܝܪܚ ܠܡܢܝܢܐ ܬܚܬܝܐ ܕܐܘܐ ܬܘܪܐ ܝܠܗ ܬܠܬܐ. ܐܘ ܚܕ ܒܚܫܒܚ ܠܗ ܒܬܠܬܐ ܪܫ ܬܠܬܐ. ܐܘ ܚܕ ܦܐܫ ܚܫܝܒܐ ܒܬܠܬܐ ܪܫ ܬܠܬܐ. ܝܥܢܝ ܦܝܫܐ 13 ܘܬܠܬܐ ܪܫ ܬܠܬܐ. ܚܕ ܓܗܐ ܐܚܪܬܐ ܒܬܢܢ ܛܠܘܟܘܢ، ܒܫܩܠܚ ܚܕ ܡܢ 14، 14 ܦܝܫܐ 13، ܘܐܘ ܚܕ ܕܫܩܠ ܠܢ ܡܢ 14 ܦܐܫ ܚܫܝܒܐ ܒܬܠܬܐ ܪܫ ܬܠܬܐ. ܐܝܐ ܬܠܬܐ ܪܫ ܬܠܬܐ ܡܐܝ ܟܐ ܐܬܐ ܠܗ؟ ܒܚܙܚ ܠܡܢܝܢܐ ܬܚܬܝܐ ܕܗܘ ܬܘܪܐ ܐܚܪܢܐ ܕܝܠܗ ܒܬܪ ܒܨܪ، ܝܠܗ ܬܠܬܐ، ܐܘ ܚܕ ܦܐܫ ܬܠܬܐ ܪܫ ܬܠܬܐ، ܘܒܟܬܒܚ ܠܗ ܒܨܪ، ܒܨܪ ܬܡܢܝܐ ܘܬܪܝ ܪܫ ܬܠܬܐ ܟܦ. ܘܕܝܗ ܒܐܬܚ ܝܗܒܚ ܒܘܨܪܐ. ܕܝܗ ܡܘ ܐܝܬܠܢ؟ ܡܠܘܐܢ ܠܐܝܟܐ ܚܫܠܗ؟ ܚܫܠܗ ܠܒܘܨܪܐ ܕܬܘܪ̈ܐ. ܒܘܨܪܐ ܕܬܘܪ̈ܐ، ܡܢܝܢܐ ܬܘܪܝܐ. ܝܐ ܡܨܚ ܝܗܒܚ ܒܣܪ. ܩܡܘܕܝ؟ ܣܒܒ ܡܢܝܢܐ ܬܚܬܝܐ ܝܢܐ ܫܘܝܐ. ܡܢܝܢܐ ܬܚܬܝܐ ܝܢܐ ܫܘܝܐ. ܐܝܟ ܚܕ ܬܠܬܐ، ܐܝܟ ܚܕ ܬܠܬܐ، ܪܒܐ ܒܣܢܝܐ ܒܝܗܒܚ ܒܣܪ. ܝܐܡܪܚ ܬܠܬܐ ܒܣܪ ܬܪܝ ܚܕ. ܡܢܝܢܐ ܬܚܬܝܐ ܠܐ ܡܫܚܠܦ، ܝܠܗ ܗܪ ܬܠܬܐ، ܘ13 ܒܣܪ ܬܡܢܝܐ ܝܠܗ ܚܡܫܐ. ܝܥܢܝ ܠܐܟܐ ܟܦ ܐܝܬܠܢ ܚܡܫܐ ܘܚܕ ܪܫ ܬܠܬܐ. ܟܦ ܦܝܫܠܗ ܚܡܫܐ ܘܚܕ ܪܫ ܬܠܬܐ. ܕܝܗ ܒܥܝܢ ܡܫܪܪܢ ܚܙܢ ܐܘܐ ܦܠܛܐ ܚܡܫܐ ܘܚܕ ܪܫ ܬܠܬܐ ܝܠܗ ܕܪܣܬ؟ ܕܘܙ ܝܠܗ ܦܠܛܐ ܕܝܢ؟ ܐܘܐ ܫܘܐܠܢ ܩܡ ܫܪܚ ܠܗ ܒܚܕ ܐܘܪܚܐ ܕܪܣܬ. ܡܘ ܒܥܒܕܚ؟ ܐܝܐ ܚܡܫܐ ܘܚܕ ܪܫ ܬܠܬܐ ܡܬܚ ܠܗ ܫܘܦܐ ܕܟܦ. ܡܬܚ ܠܗ ܫܘܦܐ ܕܟܦ. ܚܡܫܐ ܘܚܕ ܪܫ ܬܠܬܐ. ܝܐ ܡܨܚ ܝܗܒܚ ܝܬܝܪ ܪܒܐ ܣܢܝ، ܣܒܒ ܠܐܟܐ ܡܢܝܢܐ ܬܚܬܝܐ ܬܠܬܐ، ܐܦ ܠܐܟܐ ܝܠܗ ܬܠܬܐ. ܚܕ ܝܬܝܪ ܬܪܝ ܬܠܬܐ. ܡܢܝܢܐ ܬܚܬܝܐ ܝܠܗ ܬܠܬܐ، ܐܦ ܠܐܟܐ ܬܠܬܐ، ܦܝܫܐ ܡܚܓܢܐ ܕܝܗ. ܘܚܡܫܐ ܝܬܝܪ ܬܡܢܝܐ ܝܠܗ 13. ܐܟܐ ܦܠܛ ܠܗ ܛܠܢ 13 ܘܬܠܬܐ ܪܫ ܚܕ، ܐܟܐ ܝܠܗ 14. ܠܐ ܢܫܘܬܘܢ، ܬܠܬܐ ܪܫ ܬܠܬܐ ܡܥܢܝܐ ܕܝܗ ܚܕ. ܣܒܒ ܐܝܓܗ ܕܝܥܒܕܚ ܓܕܡܬܐ، ܐܝܓܗ ܕܝܥܒܕܚ اختصار، ܬܠܬܐ ܥܠ ܬܠܬܐ ܝܠܗ ܚܕ. ܐܝ ܚܕ ܡܙܝܕܚ ܠܗ ܪܫ 13، ܦܝܫܐ 14. 14 ܠܗܘ ܡܪܙܐ ܘ14 ܠܗܘ ܡܪܙܐ، ܝܥܢܝ ܐܘܐ ܦܠܛܐ ܕܝܢ ܝܗܘܐ ܕܘܙ. ܒܠܟܐ ܪܒܐ ܡܒܩܪܝ ܠܐܟܐ. ܪܒܐ ܡܢܘܟܘܢ ܒܠܟܐ ܡܒܩܪܝ ܠܐܟܐ، ܐܝܐ ܕܐܟܝ ܥܒܝܕܐ ܠܢ؟ ܐܝܐ ܬܠܬܐ ܪܫ ܬܠܬܐ ܡܐܝܟܐ ܐܬܐ ܠܗ؟ ܩܡܘܕܝ ܬܠܬܐ ܪܫ ܬܠܬܐ؟ ܬܠܬܐ ܪܫ ܬܠܬܐ ܝܐ ܡܨܬ ܝܥܒܕܬ ܓܕܡܬܐ. ܝܐ ܡܨܬ ܝܥܒܕܬ ܓܕܡܬܐ. ܥܠ ܬܠܬܐ ܚܕ، ܥܠ ܬܠܬܐ ܚܕ، ܐܟܐ ܬܘܪܐ ܦܝܫܐ ܝܠܗ ܚܕ. ܐܘ ܚܕ ܐܢ ܡܙܝܕܬ ܪܫ 13، ܒܕܪܐ ܚܕ ܓܗܐ ܐܚܪܬܐ 14. ܕܝܗ، ܡܨܝܬܘܢ ܦܬܚܝܬܘܢ ܟܬܒܐ ܦܬܐ ܕ147، ܦܬܐ ܕ147، ܐܝܬܠܢ ܚܕܟܡܐ ܕܘܪ̈ܫܐ ܫܪܚ ܠܗ ܡܚܕܕܐ. ܦܬܐ ܕ147. ܕܘܪܫܐ ܡܨܘܒܐ، ܦܬܐ ܕ147. ܐܝܬܠܢ ܫܘܐܠ ܬܠܬܐ، ܣܡܟܬ ܝܬܝܪ ܓܠܘܙܐ 10 ܫܘܐ 17. ܐܢ ܚܙܝܐ ܝܘܚ ܓܘ ܛܘܦܣܐ ܐܘ ܩܕܡܝܐ ܒܒ ܗܝܠܐ ܗܘܐ ܚܕܟܡܐ ܛܘܦܣ̈ܐ ܒܘܫ ܦܫܝܛܐ، ܡܢܝܢܐ ܟܝܢܝܐ ܦܫܝܛܐ، ܚܪܬܐ ܛܘܦܣܐ ܬܪܝ، ܩܡ ܝܕܥ ܠܗ ܚܕܟܡܐ ܒܘܫ ܙܚܡܬ، ܝܗܘܐ ܡܢܝܢܐ ܥܣܝܪܝܐ. ܛܘܦܣܐ ܬܠܬܐ، ܗܠ ܩܐܠܢ ܬܘܪ̈ܐ، ܓܘ ܕܐܢܝ ܫܘܐܠ̈ܐ ܡܫܘܪܐ ܠܗ ܡܢܝܢܐ ܬܪܝܨܐ، ܝܥܢܝ ܡܢܝܢܐ ܣܝܘܡܐ ܘܓܠܘܙܐ. ܘܐܘܐ ܡܠܘܐܐ، ܐܢ ܕܝܠܗ ܐܬܐ ܠܒܠܘܟܘܢ، ܫܩܝܠܚ ܠܗ ܓܘ ܕܐܢܝ ܕܪ̈ܫܐ ܕܝܢܐ ܥܒܝܪ̈ܐ، ܕܐܟܝ ܥܒܕܚ ܟܘܢܫܐ ܕܡܢܝܢܐ ܬܪܝܨܐ، ܡܢܝܢܐ ܣܝܘܡܐ، ܡܢܝܢܐ ܓܠܘܙܐ، ܒܣ ܗܪ ܡܦܠܚܚ نفس ܦܣܘܥܬܐ، نفس ܐܘܪܚܐ، ܒܡܙܝܕܬܐ ܕܝܠܝܬܐ ܕܒܘܨܪܐ ܓܘ ܬܩܘܠܬܐ. ܠܐܟܐ ܐܝܬܠܢ ܣܡܟܬ ܝܬܝܪ، ܟܬܒܚ ܠܗ ܓܠܘܙܐ 10، ܡܙܝܕܚ ܒܨܪ ܘܡܙܝܕܚ ܓܠܘܙܐ 10. ܠܐ ܢܫܘܬܘܢ، ܡܙܝܕܚ ܠܬܪܝܢ ܡܪ̈ܙܢܐ ܕܩܘܠܬܐ، ܠܬܪܝܢ ܡܪ̈ܙܢܐ ܕܫܗܘܐ، ܗܘ ܡܢܝܢܐ ܕܝܠܗ ܡܢ ܡܫܚܠܦܢܐ. ܝܥܢܝ ܡܙܝܕܚ ܗܘ ܡܢܝܢܐ ܕܝܠܗ ܠܗܘ ܓܒܐ ܕܡܫܚܠܦܢܐ. ܫܗܘܐ، 17 ܒܨܪ، ܐܦ ܠܐܟܐ ܡܙܝܕܚ ܓܠܘܙܐ 10. ܠܐܟܐ 10 ܐܙܠܐ ܝܠܗ ܡܢ 10. ܦܐܫ ܠܢ 0، ܣܡܟܬ ܦܝܫܐ ܒܓܢܗ ܕܝܗ ܝܠܗ ܫܗܘܐ. ܕܝܗ ܒܐܬܚ ܠܫܘܐܠܐ ܕܝܢ، 17 ܒܨܪ ܓܠܘܙܐ 10. ܐܢ ܕܝܠܗ ܐܬܝܐ ܠܒܠܘܟܘܢ ܐܝܓܗ ܕܫܩܠ ܠܢ ܒܘܨܪܐ ܕܡܢܝܢ̈ܐ ܬܪ̈ܝܨܐ، ܒܘܨܪܐ ܕܡܢܝܢ̈ܐ ܬܪ̈ܝܨܐ. ܐܡܝܪܢ ܒܨܪ ܡܫܚܠܦܐ ܠܝܬܪ. ܒܨܪ ܡܫܚܠܦܐ ܠܝܬܪ. ܝܥܢܝ ܦܝܫܐ 17 ܝܬܪ 10. ܐܝܓܗ ܕܝܠܗ ܡܫܚܠܘܦܐ ܒܨܪ ܦܝܫܐ ܝܠܗ ܝܬܪ، ܐܦ ܪܡܙܐ ܕܡܢܝܢܐ ܕܝܠܗ ܐܬܝܐ ܒܬܪ ܒܨܪ، ܐܢ ܕܝܠܗ ܓܠܘܙܐ ܦܝܫܐ ܝܠܗ ܣܝܘܡܐ، ܐܢ ܕܝܠܗ ܣܝܘܡܐ ܦܝܫܐ ܓܠܘܙܐ ܝܠܗ. ܐܝܬܠܢ ܓܠܘܙܐ 10، ܦܝܫܐ ܣܝܘܡܐ 7، ܘܣܡܟܬ ܫܗܘܐ 17 ܝܬܪ 10، 27. ܡܐܟ ܕܐܡܝܪܝ ܩܐܠܘܟܘܢ ܐܘܐ ܫܘܐܠܐ ܐܬܠܬܐ ܝܠܗ ܓܘ ܦܬܐ ܕ147. ܐܙܠܚ ܕܝܗ ܠܫܘܐܠܐ ܕܚܡܫܐ. ܚܡܫܐ ܡܢܝܢܐ ܬܪܝܨܐ ܘܬܪܝ، ܫܗܘܐ، ܣܡܟܬ ܝܬܪ ܬܪܝ ܘܦܠܓܐ. ܠܐܟܐ، ܝܠܘܦ̈ܐ ܚܒܝܒ̈ܐ، ܡܐܟ ܕܝܬܘܢ ܚܙܝܐ، ܐܝܬܠܢ ܡܢܝܢ̈ܐ ܐܣܝܪ̈ܝܐ. ܡܢܝܢ̈ܐ ܐܣܝܪ̈ܝܐ. ܚܡܫܐ ܡܢܝܢܐ ܬܪܝܨܐ ܘܬܪܝ ܡܢ 10، ܫܗܘܐ، ܣܡܟܬ ܝܬܪ ܬܪܝ ܘܦܠܓܐ. ܝܢ ܡܨܬ ܩܪܬ ܠܗ ܬܪܝ ܘܚܡܫܐ ܡܢ 10، ܘܝܢ ܡܨܬ ܩܪܬ ܠܗ ܬܪܝ ܘܦܠܓܐ. نفس ܕܐܘܪܚܐ ܡܦܠܚܚ. ܚܡܫܐ ܘܬܪܝ ܡܙܝܕܚ ܒܨܪ، ܘܗܘ ܡܢܝܢܐ ܕܝܠܗ ܡܢ ܡܫܚܠܦܢܐ، ܬܪܝ ܘܚܡܫܐ، ܫܗܘܐ، ܣܡܟܬ ܝܬܪ ܬܪܝ ܘܚܡܫܐ، ܒܨܪ ܬܪܝ ܘܚܡܫܐ. ܐܝܐ ܡܘܙܝܕ ܠܢ ܒܨܪ ܘܗܘ ܡܢܝܢܐ ܕܝܠܗ ܡܫܚܠܦܢܐ ܬܪܝ ܡܪ̈ܙܢܐ. ܠܐܟܐ ܐܝܬܠܢ ܬܪܝ ܘܦܠܓܐ، ܚܫܐ ܝܠܗ ܡܢ ܬܪܝ ܘܦܠܓܐ. ܣܒܒ ܬܪܝ ܘܦܠܓܐ، ܒܨܪ ܬܪܝ ܘܦܠܓܐ ܝܠܗ 0، ܣܡܟܬ ܝܬܪ 0، ܗܪ ܣܡܟܬ ܫܗܘܐ. ܘܠܐܟܐ ܐܝܬܠܢ ܚܡܫܐ ܘܬܪܝ، ܒܨܪ ܬܪܝ ܘܚܡܫܐ. ܒܥܒܕܚ ܠܗ ܒܘܨܪܐ، ܬܪܝ ܒܨܪ ܚܡܫܐ ܠܐ ܗܘܝܐ، ܫܩܠܚ ܡܢ ܚܡܫܐ ܦܝܫܐ ܐܪܒܥܐ، ܐܝܐ ܦܝܫܐ 12. 12 ܒܨܪ ܚܡܫܐ ܝܠܗ ܫܒܥܐ، ܦܪܘܫܐ ܨܠܐ، ܘܐܪܒܥܐ ܒܨܪ ܬܪܝ ܝܠܗ ܬܪܝ. ܠܐܟܐ ܣܡܟܬ ܦܠܛ ܠܗ ܛܠܢ، ܬܪܝ ܡܢܝܢܐ ܬܪܝܨܐ ܘܫܒܥܐ. ܬܪܝ ܡܢܝܢܐ ܬܪܝܨܐ ܘܫܒܥܐ. ܝܐܙܚ ܠܚܕ ܛܘܦܣܐ ܐܚܪܢܐ. ܛܘܦܣܐ ܕܫܒܥܐ، ܡܢܗ ܡܢ ܝܦܚܢܘܬܘܢ. ܐܘܐ ܝܗܘܐ ܛܘܦܣܐ ܕܫܒܥܐ. 21، ܫܗܘܐ، ܡܝܡ، ܝܬܪ، ܚܡܫܐ، ܬܠܬܐ، ܠܐܪܒܥܐ. ܓܘ ܕܐܘܐ ܛܘܦܣܐ ܐܝܬܠܢ ܬܘܪܐ، ܘܐܝܬܠܢ ܡܢܝܢܐ ܬܪܝܨܐ، ܗܪ ܡܦܠܚܚ نفس ܕܐܘܪܚܐ، ܡܙܝܕܬܐ ܕܒܘܨܪܐ ܬܪܝ ܡܪ̈ܙܢܐ. 21 ܒܨܪ ܚܡܫܐ، ܬܠܬܐ، ܠܐܪܒܥܐ، ܫܒܐ، ܡܝܡ، ܝܬܪ، ܚܡܫܐ، ܬܠܬܐ، ܠܐܪܒܥܐ. ܒܨܪ، ܚܡܫܐ، ܬܠܬܐ، ܠܐܪܒܥܐ. ܐܝܟ ܕܐܡܝܪܝ ܩܐܠܘܟܘܢ، ܡܘܙܝܕ ܠܢ ܒܘܨܪܐ ܬܪܝ ܡܪ̈ܙܢܐ. ܠܐܟܐ ܐܝܬܠܢ ܚܡܫܐ، ܬܠܬܐ ܠܐܪܒܥܐ، ܒܨܪ ܚܡܫܐ، ܬܠܬܐ ܠܐܪܒܥܐ، ܚܫܐ ܝܠܗ ܡܢ ܚܕܕܐ، ܦܝܫܐ ܝܠܗ 0، ܡܝܡ ܦܝܫܐ ܒܓܢܗ ܕܝܗ ܝܠܗ ܫܒܐ. ܠܐܟܐ ܐܝܬܠܢ 21، ܒܨܪ، ܚܡܫܐ، ܬܠܬܐ، ܠܐܪܒܥܐ. ܓܘ ܕܗܘ ܛܘܦܣܐ ܩܡ ܥܕܢܐ ܩܡ ܐܡܪܢ ܗܘܐ ܩܐܠܘܟܘܢ، ܫܩܠܚ ܚܕ ܡܢ 21. ܐܘ ܚܕ، ܟܡܐ ܒܚܫܒܢ ܠܗ، ܐܘ ܚܕ ܫܩܠ ܠܝ ܡܢ 21. 21 ܦܝܫܠܗ 20. ܟܡܐ ܒܚܫܒܢ ܠܗ، ܚܙܢ ܡܢܝܢܐ ܬܚܬܝܐ، ܕܬܘܪܐ ܕܒܬܪ ܒܨܪ ܟܡܐ ܝܠܗ، ܝܠܗ ܐܪܒܥܐ. ܐܘ ܚܕ ܦܐܫ ܒܐܪܒܥܐ ܪܫ ܐܪܒܥܐ، ܒܨܪ، ܚܡܫܐ، ܬܠܬܐ، ܠܐܪܒܥܐ. ܠܐܟܐ ܪܒܐ ܣܢܝܝ ܒܥܒܕܢ ܒܘܨܪܐ ܕܬܘܪ̈ܐ. ܐܪܒܥܐ ܒܨܪ ܬܠܬܐ ܝܠܗ ܚܕ، ܡܢܝܢܐ ܬܚܬܝܐ ܝܠܗ ܐܪܒܥܐ ܒܨܠܐ، ܘ20 ܒܨܪ ܚܡܫܐ ܝܠܗ 15. ܝܥܢܝ ܠܐܟܐ ܡܝܡ ܫܘܐ 15 ܘܚܕ ܠܐܪܒܥܐ. ܘܐܢ ܡܨܚ ܡܬܚ ܠܗ 15 ܚܕ ܠܐܪܒܥܐ ܫܘܦܐ ܕܡܝܡ ܘܝܥܒܕܚ ܝܬܪ ܦܠܛܐ ܠܢ 21. ܐܝܬܠܢ ܫܘܐܠܐ ܕܬܫܥܐ. ܣܡܟܬ ܝܬܪ ܐܪܒܥܐ ܫܘܐ 12. ܠܐܟܐ ܗܪ ܡܚܕ ܕܐܢܝ ܐܚܪ̈ܢܐ ܡܙܝܕܚ ܒܨܪ ܠܬܪܝ ܡܪ̈ܙܢܐ. ܣܡܟܬ ܝܬܪ ܐܪܒܥܐ ܒܨܪ ܐܪܒܥܐ ܫܘܐ 12 ܒܨܪ ܐܪܒܥܐ. ܠܐܟܐ ܐܝܬܠܢ ܐܪܒܥܐ ܚܫܐ ܝܠܗ ܡܢ ܐܪܒܥܐ، ܦܝܫܐ ܣܡܟܬ ܒܓܢܗ ܕܝܗ ܝܠܗ، ܘܫܘܐ 12 ܒܨܪ ܐܪܒܥܐ، ܬܡܢܝܐ. ܐܢ ܐܝ ܬܡܢܝܐ ܡܬܚ ܠܗ ܫܘܦܐ ܕܣܡܟܬ ܩܐ ܫܪܪܬܐ، ܚܙܚ ܐܘܐ ܦܠܛܐ ܝܠܗ ܕܪܣܬ، ܫܘܦܐ ܕܣܡܟܬ ܡܬܚ ܬܡܢܝܐ، ܬܡܢܝܐ ܝܬܪ ܐܪܒܥܐ ܝܠܗ 12، ܘܫܘܐ ܐܘ ܡܪܙܐ ܙܐ ܝܠܗ ܗܪ 12، ܦܘܢܝܐ ܝܠܗ ܕܪܣܬ. ܘܗܠ ܬܦܩܚ ܒܝܘܟܘܢ ܓܘ ܚܕ ܕܪܫܐ ܐܚܪܢܐ، ܦܘܫܘܢ ܒܫܝܢܐ.